برخت منግስት አብ ህይወት مقال زمانا هاجر مسرته حيل سلاسي هاي فرحن منقصته لما زرعاتي مستنكر صنعاته أبحن قول مليونات قلي بوزعاته من نهار سورة التمل اخته عرفتي بحر دمصاوي سنطببኛ برخت መንግስት አብ ነቶም ንግዚኡ ድሕሪኡ ዝተረፍና ጦብላሕታታት መፋነው ዝገድፍ ፍጻሜ እዩ ኣብ ህይወትካ ዘይርስዕ ዓሰር ዝገደፈ ሰብ ናብ ርሑቕ መገሻ ብዝፋነወሉ እዋን እኳ ገና ከይተፈላለኻ ስምዒት ናፍቆት ፈጢሩ ንገለ ተሓቋቁፍ ንገለ ንብዕ እንተኾነ ስምዒት ኣብ ክልቲኻ ተመቂሉ ክቃለል ስለዝኽእል ምስ ዳግም ናይ ምርኻብ ተስፋ ተደሚሩ ጽዕነቱ ዘይጽወር ኣይኮነን ከምዚ ናይ ወናም ድምጻው በረኸት መንግስት አብ ትምፍልላይ ንሓዋሩ ምዝኸውን ግን ርዝነቱ ሙሉእ ብሙሉእ ኣብ ኣእምሮ መፋነዊ ስለዝተርፍ ኪኖት ናይ ምፍልላይ ህሞት ዓሚቕ ዝኽርታት ዝቕስቅስ ኣጋጣሚ ይኸውን ናብ ንእስነተይ ተመሊሰን በረኸት መንግስት አብ ክዝክሮ ከለኹ ብሕፅር ዝበለ ከምቲ ኣብ ርእስቲ ዝቐመጥክዎ برخت منگستی آب هیوتیو سدرابیتو منگست املاق خون کوانت تمنیو نسو مدر علم بزوح عودتات بزگبرو مویا منگستاوی برکتو گیرو کبهالی کال سمو متصوعو کامخوان حلیفون تکبارو زگلت ترگم اللو مبقولاو قانقوانا کاب علالات ده حلیفو ممهارخی کون بگزاتی یابستاقد اللوان بمعزیماتات واسنیو فقر قانقوات گرنیا زحدر اللي ارترا هاگرنت هابستنفقلو موائلیات آن تاریخان جغرافان حزبان اللاليو مننتیز گلت اللي حبراویت هاگر اسلامای کستانای کمزلاتن امیتو امر حد نزق مسنی ممهر بزوح عودتات فلتتن سنلبونا حزب ارتران بمخانو سنت ببنیات رای کنن رئيس مهران ونيو أمورت سني مريت عرفكم قارورة مصنفة مريت عرفكم في بيدا ما يبغينا مصر مع السماي عكاتي بلعي مسد يخوامي عندك دايما اسي ان قلعه بخور غزا خوينه حيزاتني ناب ኢትዮጵያ بسراح ناب نازريت يسرح نزنبر بوي كنصمبرو باوتوبوس ناب አዲስ አበባ ዝገበርናዮ ናይ ሳልስት ጉዕዞ ኾነ ናብ አስመራ ስድራቤት ንምብጻሕ ክንምለስ ኣብነካይዶ ዝነበርና ነዊሕ መገሻ بتمسጦ ዝዝከረን ትዝታን ስነት ኣብ አውቶቡስ ተዘውቲሩ ዝድረፍ ዝነበረ ጣዕመ ዜማታት በረኸት መንግስት አብዩ عبد وانتي بزي كان برخت ناي كال ناسترو خيكير نت اوتيستا كحلو انتي مسدي استوهبن منبر قديفين اب قدميت اب غون مرح اوتوبوس اب ترسن موتر زلو كفال كوفيلن نعلل كوخو عزيز كرني انت دقو زخاخيريو انت زعب قلعي تبدل كوينو اتلبا مرح مكينا وندليته يمال علي نبري አውቲስታን ተጓዓዝትና ምርጫይ ምስምምዖም ምናልባት ዜማታት በረኸት መንግስት አብ መዋዳድርቲ ከም ዘይነበሮ ዘመልክት ውን ክኸውን ይኽእል እዩ እምበር
ንሳልስት ሙሉእ ናይ ቆልዓን ሕስያ ዝገበሩ ጥራይ አይመስለንን ብዝኾነ ምርጫኦም ኮይኑ ኣነ ሳዕስዒት እናሓወስኩ ንሶም እናጣቕዑ ኩላትና ብሓጎስ ንጓዓዝ ነበርና መብዛሕትኦም ካብ ኣስመራ ናብ አዲስ አበባ ዝጓዓዙ ገያሾ ኤርትራውያን ምዃኖም ፍሉጥ እንዲሁ ኣብቲ እዋንቲ ኣብ ህዝባዊ መድረኽ ብዓውታ ክዛረቦ ዘይክእሉ ኣብ ውሽጦም ዝነበረ ምዉቕ ሃገራዊ መንፈስ ተሓዊስዎ እቲ ርእሰ መምሃራን ባህር ድምፃዊ በረኸት መንግስቲ ኣብ ንፉዕ ተምሃራይ ወራስ ወለዶ ምርካቡ ተወሳኺ ሓጎስ ይፈጥረሎም ነይሩ እውን ክኸውን ይኽእል ባህር ቆልዓ ኮይኑ ኣብ ኢትዮጵያ ምንባር ብኣግኡ ትግርኛ ረሲዑ ምሰደይ በኣምሓርኛ ክዛረብ ኣብ ዝተቐሰብ ኩሉ ግዜ ፍቕሪ ዘይማታት በረኸት ከም ዘይተጋደፈኑን ይዝክር ዕድመይ ንስሩዕ ትምህርቲ ስለዘይኣኸለ ስድራ ቤተይ መዳለዊ ክኾነኒ ፊደላት ግእዝ ክቆፅር ናብ ሓደ ኣብ ጎረቤት ዝርከብ ናይ ቅድመ ትምህርቲ ቦታ ምስ ለኣኹኒ ቁሩብ መዓልቲ ተመላሊሰ እቲ ብሓደ ሻሞጥ ዝሓዘ ቀሺ በኣምሓርኛ ዝወሃብ ትምህርቲ ስለዘይተበረሃኒ ስድራይ ናብ ትምህርቲ ምሰፋነውኒ ናብ እንዳ መሓዛ ደይ ዝኾነት ኤርትራዊት ይኸይድ እሞ ናይ በረኸት መንግስቲ ኣብ ካሴት ትውላዓለይ ኣነ ድማ ሳዕሲዐ ናብ ገዛ ይምለስ ነበርኩ ኣጋጣሚ ኮይኑ እታ ኤርትራዊት ስማ ፋና እዩ ዝነበረ دحنا اللخون دابلكو حد اوان فانا غزانا مزيام سدران دعللت هواي امان ودخم كسعسع الى بانكرو زربا جمرت هبيد اريخيو مستبهلت كا كي تردأ مستيراوتيا قلعات نمو هب عين سدراي اتخو امحارنيا تحاسيمي اب تغرينيات كيلو مالتيو هي اب دمصاوي برخت منغست اب نعاي اب غزي قلعنتي كوا كند زهنن زبلني عمقوت صفحاتن ترجمن زيماتات نايتي بحر دمصاوي برخت منغست اب بزوح ኤርትራው ኾነ ተዛራባይ ትግርኛን ኪንኡን ክርስዕ ዘይክእል ኣውንታው ስምብራት ከም ዘሎ ርዱ እዩ ምልሲልካ ክትግንዘቦ ኸለኻ መንነት ኤርትራውያን ከሐስስ ምእንቲ መጻሕፍቲ ትግርኛ ብስርዓታት ኢትዮጵያ ብዝተቃጸለሉ እዋን እቲ ኣብ ዓዲ ተወሊዱ ዝዓበ በረኸት መንግስቲ ኣብ ከይተፈለጦ ያታዊ ካሪክለም አዳሊው አቦሎዶታት ሕብረተሰብ ኤርትራ ሃገራዊ መንፈስ ኣብ ምኹስኳስ ዘካየዶ ናይ ልዕሊ 60 ዓመታት ተጋድሎ ንናጽነት ኤርትራ ክውን ዝገበረ ብረታዊ ቃልሲ ዝቀደመ ብምዃኑ ኣብ መስርዕ ናይቶም ሃገራውነት ኤርትራ ዝሃንደሱ ቀዳሞት ፖለቲከኛታት ሃገርና ያመዝግቦ ደሪስና ኻኒና ደሪፍና قالوا لعال وفري عاولنا قدرنا بليتي بقدري نمن كرفر صورة وسخنا له داخري برتا وقالسي كبار عكن بخري نعتازلهم زي ماتاتو ناي قداينة سمعيتن لمسنتن زبئس قزما زي كوني نياتاوي سنة لبونا إيرتراويان بزنس أبارق نايبدهن مختن كأنا زنقود قدوم بمخانو فلي حيل اللوو غرادين والتان عاتيرو شرارات عاتيقو بلعول ونزك الحو زي ماتات كابل حبن حليفو برتوع نايك ألس سمعيت زبارا بريو كم إيرتراوي زلو حبن كرعاتن دما متعم زي ماتاتو ناملع حبرتسب إيرترا السقاقير وإيو جيغنا هزبي بعل حبو
خامم لا دنيا قرعني يحكمني ባህር ድምፃዊ በረኸት መንግስት አብ ሓደ ክንሱ ረቂቕ ተማራማሪ አርሓስ ነጥበበኛ ብሉጽ መምህር ሓርበኛ ሃገራዊ ምዃን ዝኸኣለ ሕብረተሰብ ዝፈጥሮን ሕብረተሰብ ህያብ ዝገደፈ ሓድጉ ዘይሃስስ በዓል ዓብ ሞያ ምዃኑ ዘካትዕ ኣይኮነን ሎሚ ሰንበት 16 ሕዳር ካብ ዓለም ኣብ ዝፋነወሉ ዘሎ ዕለት ድማ እቶም ብህይወቱ ከሎ ካብ ተራ ምስቲ ምቃር ሓሊፍና ምናልባት ርዝነት ሞያዊ አብርክቶኦም ዘስተባሃልናሎም ዜማዊ ቅርስታቱ ብኽብሪ ኣብቲ ዝግባእ ደረጃኦም ተሰቂሎም ወከልቲ ህያውነቱ ኮይኖም ንዘለዓለምና ጎልሑ ናይ ዝነብሩሉ መዋእል መጀመርያ እዩ ኣማን በኣማን በረኸት መንግስቲ ኣብ ህይወት ዋላ ንሱን ተሓለፈ ዝኽሩን ጽሉኡን ኣብ ህይወት ወለዶታት ንዘለዓለም ነባሪ እዩ ንባህር ድምፃዊ በረኸት መንግስት ኣብ መንግስተ ሰማያት የዋርሶ ንስድራ ቤቱን አፍቀርቱን ጽንዓት ይሃብ